Hello, tôi tên là Khăm Bùi. Đây là tên là ໄກສອນ vừa béo, vừa béo, ຄົນກໍບໍ່ໄດ້ງາມປານໃດດອກ ຂີ້ຮ້າຍ ຜົມມັນຄຸມໆແດ່ ຂີ້ຮ້າຍ ຕຸ້ຍ ຕຸ້ຍແນວໃດ ເບິ່ງ ເບິ່ງ ນົມມັນຍານໆນະ ຕຸ້ຍໆແນ່ນີ້ ອັນນີ້ແຫຼະຊື່ວ່ານາງ ເພິ່ນເປັນຄົນບໍ່ມັກ ມັນບໍ່ຍານເນາະ ມັນຕຶງໆ ໄປເດ້ ບໍ່ຕ້ອງເອົາລົງໄດ້ ຖ່າຍໄວ້ຊື່ ໆ ນີ້ກໍຖ່າຍແລ້ວບໍ່ນີ້ ນີ້ກໍຖ່າຍໄດ້ກໍດີ ຢ້ານນະ ຖ່າຍທາງຫຼັງບໍ່ ໂຊທາງຫຼັງແດ່ ເຫັນຊ່ອງແວບໆ ຢູ່ນີ້ ເອົາ ແນະນຳຕົວເອງກ່ອນ ຊິພາໄປໃສ ເອົາ ຂໍສຳພາດໜ່ອຍຄັບ ຕອນນີ້ຢາກໄປໃສຄັບ ຕອນນີ້ເຈົ້າຢາກໄປໃສ? ກວນຕີນຫຼາຍ ເຊີສັກເກີບອະ ຢາກໄປໃສຕອນນີ້? ເອົາ ເອົາລົງ ເອົາລົງ ຄົນລາວບໍ່ ອຸ້ຍ ຫຼໍ່ແທ້ ວ່າຫຼໍ່ໆ ລົງແມ່ ໂອ້ ຫຼໍ່ແຮງເນຍ ຊອບແຊງ ຊອບດູ ຊອບດູສາຍແອບນຳ ໂອ້ ຊອບ ເບິ່ງຫຼໍ່ໆ ນະ ໂອ້ ມ່ວນແຊງ ຍັງບໍ່ເຂົ້າດູ ຖ່າຍເອົາເຂົ້າດູ ມາເດີ ເອົາ ແນະນຳແດ່ ເຂົ້າຂ້າງໜ້າ ເມື່ອກີ້ລາວຊິຕຳ ແນະນຳຕົວເອງແດ່ ເປັນຄົນມັກເວົ້ານະແມ່ ຄັນແມ່ນຈະເຮັດຂ່າວສານ ລົງວິດີໂອ ເປັນຄົນເວົ້າເກັ່ງໆ ຊິວ່າຈັ່ງໃດ ວ່າຈັ່ງໃດກໍເວົ້າ ບໍ່ໄດ້ເຊື່ອນະ ບໍ່ເປັນຫຍັງ ມັນເຈົ້າກໍດຶງເອົາເລີຍ ບໍ່ເປັນຫຍັງມັນ ຢ່າມັນ ເອົາ ນຳມາ ອັນນີ້ໄດ ແຂງແທ້ ອຸ້ຍ ຂາວ ດູປະເທດລາວ ຕາຈົນເສີດຂຶ້ນຫຼຽວລົງມາເລີຍ ຖ່າຍປາໄດ້ໄໝ ອູ ຮຽນພາສາຫວຽດກໍບໍ່ໄດ້ຫຼາຍປານໃດ ນີ້ກໍຊື່ໄກສອນ ຊື່ໄກສອນກໍຄົນກໍຄົນງາມ ຫຼາຍຄົນເບິ່ງຜູ້ໜຶ່ງກໍງາມ ແຕ່ວ່າສຳລັບເຮົາກໍຄົນທຳມະດາ ຕຸ້ຍໆ ອ້ວນໆ ເຫັນຕົວຈິງແລ້ວກໍ ຜູ້ນັ້ນກໍຊື່ໜ້າ ຊື່ໜ້າ ມັກບໍ່ ມັກບໍ່ ຄັນແມ່ນຄົນທັງຫຼາຍສົນໃຈກໍຕິດຕໍ່ທາງເບີ 000 000 000 ໂອເຄ ຊື່ໃດເບີ ແນະນຳເນາະ ແນະນຳເບີ ບໍ່ແນະນຳເບີໂທນະ 8 88 88 88 ແລ້ວຢ່າງນີ້ 888 ແລ້ວກໍ ຢຽດໜ້າຢຽດຫຼັງ ບໍ່ ຄັນຫາກບໍ່ຈື່ ບໍ່ຈື່ ເພິ່ນວ່າບໍ່ຈື່ເນາະ ເພາະວ່າຕົວເລກກາໂຊກັບຫວຽດນາມລະມີຢູ່ 10 ໂຕ ໂອເຄ ຜູ້ນັ້ນລະຊື່ວ່ານາງ ໂອ້ຍ ຈະນຳຕົວເລກຢ່າເພິ່ນຫາຍ ຜູ້ນັ້ນລະບໍ່ຢາກກ້າແນະນຳ ຫຼາຍປານໃດ ເປັນຄົນຂີ້ອາຍເດ້ ເພາະວ່າລາວເປັນຄົນຂີ້ອາຍ ເວົ້າຫຍັງກໍບໍ່ຢາກກ້າເວົ້າ ແຕ່ວ່າມີວຽກມີການລະຈຶ່ງຈະເວົ້າເນາະ ເປັນຄົນທີ່ບໍ່ມັກປາກປານໃດ ກັບໝູ່ກັບຄູ່ ເລື່ອງຜູ້ບ່າວນີ້ ເລື່ອງຜູ້ບ່າວນີ້ ເລື່ອງຜູ້ບ່າວບໍ່ຍາກ ເວົ້າມັນມືເລີຍ ໂອເຄ ຜູ້ນີ້ເປັນຄົນຊື່ໄກສອນ ສະເງີະເງີະເງີະແດ່ ເປັນຄົນເວົ້າ ຄັນເວົ້າບໍ່ເຕັມກະຖືໄປເລີຍດອກ ເພາະວ່າລາວເປັນຄົນມັກໂຫ ເຫັນໄມ້ຕີງລົມພັດຍັງໂຫຂຶ້ນຜູ້ນັ້ນລະ ເກີນໄປ ຂຶ້ນຜູ້ນັ້ນລະ ຂະໜາດຜົມຕົວເອງເຮັດຄືກະຫຍຶມຢູ່ກໍຍັງວ່າມັນບໍ່ງາມ ແນວເຮັດຂະໜາດນັ້ນ ມັນງາມເນາະ ໂອເຄ ເອົາ ນ້ຳບໍ່ລະ ເວົ້າແດ່ ຄຳພຸຍຊົ່ວ ຄຳພຸຍວ່າເໝິດລະ ເອົາ ທຳມະຊາດຕາມນີ້ກໍມີເໝັນມີຫອມມານະ ເວົ້າໄປໝົດແຫຼະ ບໍ່ຊ່າງ ທຳມະຊາດຫວາ ຂອງຫວຽດນາມຫວາ ຈິງຈັງເດ້ ໂອ້ ງາມ ດັງໆ ລະວ່າ ຈິງຈັງແດ່ ຄຶງຄັງຄືເດກັບ ອັນນີ້ຄືຄົນ ຕອນນີ້ເນາະ ປ່າໄມ້ຫວຽດນາມ ງາມໆ ມີແຕ່ປ່າໄມ້ແປກ ຊຶ່ງຢູ່ລາວເຮົາອະມີໜ້ອຍ ແຕ່ຢູ່ຫວຽດນາມເຂົາອະນຸລັກ ເຂົາ ບໍ່ມີເລີຍກໍເວົ້າໄດ້ເນາະ ຍາມບໍ່ຫຼໍ່ ເໝັນຂີ້ງົວໄປ ເໝັນຂີ້ງົວ ມັນຂີ້ເຫຍື້ອດູກະຫຼາຍຢູ່ ຂີ້ເຫຍື້ອກໍຫົກກະຫາງເວີຍ ເພາະວ່າ ມັນຫຍ້າຢູ່ແຄມທາງ ເຂົາກໍບໍ່ຕັດ ມືດແທ້ ເອີຍ ທຸກຄົນຍາກ ຊື້ດຽນຖ້ວຍ ເບິ່ງຊິແພງ ໂອ້ ແພງ ແພງລະແພງ ເຮົາຮູ້ສຶກວ່າ ໂອ້ຍ ພໍແລ້ວ ເຮົາຮູ້ສຶກວ່າ ນີ້ ນີ້ມັນຮວບມາໜຶ່ງນະ ບໍ່ຈື່ນະ ເບິ່ງສອນນະ ຄວາມຢ້ານຜີໝົດເທົ່ານັ້ນເລີຍ ແຕ່ສຳລັບເຮົານີ້ ເຖິງຈະມາເປັນໂຕກໍບໍ່ຢ້ານ ຄັນເປັນຜູ້ສາວນີ້ຈັບໄປເລີຍ ໂອເຄ ໂອ້ຍ ຂໍອະນຸຍາດພໍ່ແມ່ເດີ ບໍ່ໄດ້ມາແອນເດີ ຕົກໃຈແທ້ເມື່ອກີ້ນະ ແພງ ຢ່າກອບນະ ອັນນັ້ນເດ້ ອາສອນກໍເປັນຄົນຂີ້ຢ້ານໝົດນະ ເອົາມາ ເຮົາກໍບໍ່ໄດ້ຢ້ານ ແຕ່ຕົກໃຈ ຕົກ ອັນນີ້ເປັນຄົນວັງວຽງ ວັງວຽງ ພາສາຕຽງວຽງລະ ວຽງກໍວຽງຄືດຽວລະ ວຽງກໍວຽງ ແຕ່ສຳນຽງລະສ່ຳເໜືອ ໂອ້ ສຳນຽງລະສ່ຳເໜືອເດີ ຄັນວ່າເຈົ້າມີຜູ້ສາວແລ້ວ ຄັນວ່າເຈົ້າມີຜູ້ບ່າວ ເຈົ້າຊິໄປເອົາຄົນປະເທດໃດນໍ? ອາໂນ ມີຄົນຖາມ ຄົນເຂົາຕັ້ງຄຳຖາມ ເປັນໄປໄດ້ກໍເອົາ ອາເມລິກາ ຫຼື ຍີ່ປຸ່ນ ເກົາຫຼີ ຫຼື ພາກໃຕ້ ເປັນໄປໄດ້ເອົາເກົາຫຼີເນາະ ຫຼໍ່ດີ ເກົາຫຼີ ເພິ່ນມັກສຸດແມ່ນເກົາຫຼີ ນີ້ ເອົານັ້ນນະ ເອົາລະ ຄົນຫວຽດອະຊະ ຄົນຫວຽດ ອັນນີ້ເອີ້ນວ່າໄກສອນ ອັນນັ້ນວ່ານາງ. ສອງຄົນນີ້ໄປໃສ? ຈະໄປນຳໃດ? ຈະໄປນຳດຽວບໍ່ເນາະ? ຄັນໄດ້ຜົວແຕ່ບໍ່ຮູ້ຈັກວ່າຊິເອົາຄົນດຽວບໍ່ ລາວສອງຄົນບໍ່ຮູ້ຈັກ. ລອງຖາມວ່າເອົາຄົນດຽວລາວສອງຄົນ. ເອົາຄົນລະຄົນເນາະ ເພິ່ນຊິຍາດດຽວ. ເຂົາເວົ້າວ່າເອົາຄົນລະຄົນຊິບໍ່ຍາດດຽວ. ຄືນາງນີ້ຊິເອົາຄົນລະຄົນຫຼືຄົນດຽວ? ມັນຢູ່ບ້ານເຮົາມີຫຼາຍໆ ໄດ້ເປັນຜູ້ເປັນຜາ. ເປັນຜູ້ເປັນຜາ. ຜູ້ນະເຂົາມາຍິງເອົາ ເຂົາຂາຍມາປະເທດຫວຽດນາມ. ກອງຂີ້ຄວາຍໃດ ເວລາຢຽບໃດ ຢຽບຕີນເໝັນກໍ. ເອີ ເໝັນເນາະ ເໝັນ. ຄຳພູດລະມັກຕີນ ຄຳພູດລະມັກເໝັນ ຄຳພູດຢຽບແລ້ວບໍ່ເປັນເດີ ເຂົາລະບໍ່ມັກຢຽບ ຢຽບແລ້ວມັນລະເໝັນ. ເອີ ມັນເໝັນແລ້ວມັນເປັນແນວເດີ? ມັນເໝັນແລ້ວມັນກໍ ມັນເໝັນຄືອັນເດີ? ເໝັນຄືຂີ້ຄຳພູດ. ສອນເຄີຍດົມແລ້ວບໍ່? ໂອ້ໂຫ ຂີ້ຄຳພູດເປັນອັນໃດກໍເປັນຊັ້ນແຫຼະ. ຮູ້ແນວໃດວ່າມັນເໝັນ? ເອົ້າ ເໝັນຂີ້ແຕ່ຄວາຍ ຂີ້ຄວາຍມັນກໍເໝັນຕົວະ. ຫຼືວ່າຂີ້ຄຳພູດບໍ່ເໝັນເນາະ? ດົມເບິ່ງບໍ່? ບໍ່ ມັນກໍຍັງປ່ຽນສຳນຽງສຽງປາກໄດ້ຄຶມໆເນາະ. ບໍ່ເປັນຫຍັງ. ເປັນຫຍັງ? ຟັງແລ້ວຄັກຫູ. ໂອ້ ຕາຍ ເອີ ປ່ຽນລັກສະນະ ບໍ່ປ່ຽນດອກ. ຟັງແລ້ວເຂົ້າຫູ ຜູ້ໃດກໍຢາກໄດ້ໄທເວງ ໄທເວງສຽງຊຳເໜີ. ເພິ່ນກໍຄິດວ່າເພິ່ນໜຶ້ງແລ້ວສາວເອີຍ. ເພິ່ນວ່າຄົນມັກຍ້ອງເນາະ. ບໍ່ມັກຍ້ອງ. ແນວບໍ່ມັກຍ້ອງ ຍັບໆເຂົ້າໄດ້ບັນດານາງໆເອີຍ. ເພາະວ່າ ເຂົາດ່າໝົດລະ ວ່າເຂົາດ່າ ເພາະວ່າ ຫຼໍ່ໆ ລ່ຳໆ ລ່ຳໆ. ສອນກໍມັກຫຼໍ່ໆລ່ຳໆບໍ່? ມັກຫຼໍ່ໆ ແຕ່ບໍ່ມັກລ່ຳໆ. ມັກຍາວໆໃຫຍ່ໆບໍ່? ບໍ່ ມັກທຳມະດາ. ເປັນເປີຈຶ່ງບໍ່ມັກ ແຕ່ເກົ່າຄືມັກ ແຕ່ເກົ່າຄືມັກໃຫຍ່ໆຍາວໆລ່ຳໆເນາະ. ບໍ່ມັກແລ້ວ. ດຽວນີ້ບໍ່ມັກ ເພິ່ນປ່ຽນໃຈນະ ເພິ່ນຢ້ານ ເພິ່ນວ່າ. ຢ້ານແລ້ວ ຂະໜາດຜີຍັງຢ້ານ. ຄັນໂຕຜີໂຕນັ້ນຈັກເປັນແນວໃດເນາະ ຄືຊິບໍ່ຢ້ານເລີຍ. ມັນໂຕຜີນັ້ນບໍ່ວ່າເລີຍ. ແຮ່ງຫັນຊັ້ນເລີຍ. ແຮ່ງແລ່ນໃສ່ວ່າຕິ. ຂໍສຳພາດໜ່ອຍຄັບ ຄຸນຜ່ານປະສົບການອະໄລມາບ້າງຄັບ? ฉัນເຫລອ? ທຳໄຮ່ທຳນາ ເກັບຜັກເກັບຫຍ້າ. ເລື່ອງແຟນເລື່ອງບ່າວສາວລະຄັບ? ເລື່ອງແຟນເລື່ອງບ່າວສາວໄມ່ເຄີຍມີ. ມີ ໄມ່ມີນ້ອຍຫຼືມີມາກຄັບ? ໄມ່ເຄີຍມີມາກ. ເຄີຍມີແຕ່ນ້ອຍໆເລີຍຄັບ? ເຄີຍມີແຕ່ນ້ອຍໆ ໄມ່ເປັນແດກ ໄມ່ຮູ້. ອ້າວ ໄມ່ເຫັນໂທເຂົ້າຫວາ ມັນໃຫ້ສຽງຕືດໆ. ບຸຍ ຫ່ານເດີບຸຍ ຊອກໜັງ. ນ້ຳອ້ອຍ ກິນບໍ່? ນ້ຳອ້ອຍຊິບໍ່? ອຸ້ຍ ບໍ່ຢາກນະນ້ຳ. ໂອ້ ຈະໄດ້ຕອນໆນະເອກນີ້. ເຫລອ?